ଦେଖ, କେତେ ଲାଗ୍ବା ବେ? ଡାକ୍ ଜଲଦି। ଆଏବା ବୋ, ଆଏବା ଟିକେ, ଏନ୍ତା ହଉଛୁ। ମାଚିସ୍ ରଖିଛୁ? ହଁ ବୋ, ଧରିଥିଲି, କାଲି ବା ପିଇଥିଲି ସିଗାରେଟ୍। ଦେଖ ଥିବା ଦେ, ମାଚିସ୍ ଟିକେ ଦେ। ଏଇନ ବୋ, କେନ ରଖିଦେଲି। ଆବେ ଦେଲି ପରେ ତତେ ଆଜି ମାଚିସ୍ ଏନୁ କେନୁ ରଖଲୁ? ବାବୁ କେନ? ପୁଡ଼ିଆ ଆସିଲା ନା ବେଲେ ପକେଇ ପୁକା ଦେଲି ବୋଧେ ଡିକି ଭିତରେ ଥିବା ବୋ। ଲୁକା, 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 ରହିମ କାକା ଆଉଛେ। ପ୍ରାୟ ବୋ କହି। ଆରେ ମୋର୍ ବୁଆକେ ଚିହ୍ନିଛୁ ବୋ? ମୋର୍ ବାପା କି ନା ଚିହ୍ନେ, ସାଙ୍ଗ ଆନ করে। ହଁ। ଆବେ ସିଗାରେଟ୍ ଲୁକା ଲୁକି। ହଁ, ଲୁକେଇ ଦେଲି। ଦେଖ ଫେର୍। ହଁ ତ। ରହିମ କାକା ଜୁହାର। ତ କାକା ଜୁହାର ବୋ। ଜୁହାର, ଜୁହାର। କାଁ କରୁଛ ରେ ବାବୁ ଏନୁ? ମର୍ଣ୍ଣିଂ ୱାକ୍ ଟିକେ ବାହାରୁଛୁ। ମର୍ଣ୍ଣିଂ ୱାକ୍ କରୁଛ? ହଁ। ପଢ଼ା ଲିଖା ହେଇକରି, ଏ ଦେଖ ତ, ନୋ ପାର୍କିଂ ଅଛେ ଇନୁ। ଇନେ ତମେ ଗାଡ଼ି ରଖୁଛ। ନାଇଁ ଦେଖିନ କାକା, ନାଇଁ ଦେଖିନ। ଯେ ତମେ ମର୍ଣ୍ଣିଂ ୱାକ୍ କରୁଛ, ଇନେ ଯେନ୍ ବଇଛ, ଏ ବାବୁ, ହଁ କା। ଇଥି ଦେହ ପା ଠିକ୍ ନାଇଁ ହୁଏ, ଚାଲ ଦୌଡ଼ ଇ ବୟସେ, ବୁଝଲୁ? ହଁ। ତଲବୁଆ ଚଲବୁଆକେ ପଚରାବ, ତମର ବୟସେ ଆମେ ମାନେଶ୍ୱର ତକ୍, ଭତରା ତକ୍, ସିନ୍ଦୁର ପଙ୍କ ତକ୍ ଆମେ ଚାଲି ଚାଲି ଯାଉଥିଲୁ। ତମେ ଯେ ଗାଡ଼ି ଧରିକି ମର୍ଣ୍ଣିଂ ୱାକ୍ କରୁଛ, ହେ, ବେଡ଼ା ମାନେ। ଏ କାକା, ଗୁଟେ କଥାଟେ ପଚରାମି ବୋଲୁଥିଲି। ହଁ, ପଚରା ବା, ପଚରା। ଖରାପ ନାଇଁ ଭାବୁ ତ? ପଚରା ବୋ। ତୁଇ ତ ହେଲୁ ମୁସଲମାନ ଲୋକ୍। ହଁ। ଇ ଭାଗବତ ଗୀତାଟା ଧରିକରି କେନ୍ତା ଯାଉଛୁ? ଇଟା? ହଁ। ଆରେ ବେଡ଼ା ମାନେ, ହଁ। ଇ କୁରାନ ହଉ କି ବାଇବେଲ ହଉ କି ଭାଗବତ ହଉ, ଇ ସବୁଥି ସମାଜର ଶିକ୍ଷା ଅଛେ। ଇଥି ଜାତ୍ ଧରମ କିଛି ନାଇଁ ନ ରେ ବୁଆ, ବୁଝଲୁ? ଇ ଆଜିକାଲି ଇ ଯେନ୍ ଝାମେଲା ପଲିଟିକ୍ସ କହ କି ଆଜିକାଲି ପିଲାମାନେ ତାକୁ ଭଡ଼କେଇ କରି ସବୁ ଧନ୍ଦା ହଉଛେ। ମାନେ ଭାଗବତ ଗୀତା ହଉଛେ, କୁରାନ ହଉଛେ କି ବାଇବଲ ହଉଛେ, ସମାଜର ଶିକ୍ଷା, ବୁଝଲୁ? ପଦେ କହେମି କେଁ? କହ କାକା। ମୁଡ଼େ ଟୁପି, ହାତେ ଗୀତା। କାଣା? ମୁଡ଼େ ଟୁପି, ହାତେ ଗୀତା। ମୁଡ଼େ ଟୁପି, ହାତେ ଗୀତା, ଇଟା ଶିଖେଇଛେ ଭାରତ ମାତା। ଜୁହାର କକା। କକା, କଥା ପଦେ କହେଲୁ ଲେକିନ୍ ବୋ। ସୋ ରଖିତ। ବିଲକୁଲ କକା। କାଁ ବୋଇଲେ? ମୁଡ଼େ ଟୁପି, ହାତେ ଗୀତା। ଇଟା ଶିଖେଇଛେ ଭାରତ ମାତା। ହଁ। ଯେ ତୁମେ ଚଲ। ହଁ କା।